ອັບເດດລ່າສຸດເຫດການຊາຍທີ່ສູນຫາຍຢູ່ໃຕ້ເຂື່ອນຫາດໝວກ ເມືອງຜາອຸດົມ ແຂວງບໍ່ແກ້ວນັ້ນ. ທ່ານຜູ້ຊົມ, ລ່າສຸດນີ້ທີມງານກູ້ໄພໄທ ຫຼັງຈາກທີ່ເດີນທາງໄປຮອດ ລົງເຂົ້າໄປໜ້າງານສຳຫຼວດພື້ນທີ່ຮີບໄວ, ແຕ່ວ່າຍັງບໍ່ທັນມີການລົງດຳຄົ້ນຫາເທື່ອ. ເພາະອີ່ຫຍັງ? ຄລິບນີ້ມີຄຳຕອບ. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນຄລິບນີ້ ຄ້ອຍຄ່ຳຍາມແລງ, ຕາເວັນຕົກດິນໄປເປັນທີ່ຮຽບຮ້ອຍແລ້ວ, ຄວາມມືດກຳລັງເຂົ້າມາ ທ່ານຜູ້ຊົມເອີຍ. ພໍ່ແມ່ພີ່ນ້ອງຊາວລາວ ແລະກະຊາວໄທ ຜູ້ທີ່ຄອງຄອຍໃຫ້ກຳລັງໃຈ, ຄອງຄອຍເບິ່ງການອັບເດດ ວ່າຈະມີກູ້ໄພທັງຝັ່ງລາວຝັ່ງໄທຈະລົງເຂົ້າໄປຄົ້ນຫາອີກຕື່ມບໍ່ເນາະ ທ່ານຜູ້ຊົມ. ກະເປັນດັ່ງທີ່ໄດ້ຍິນຂ່າວແວ່ວໆມາເປັນຫຼາຍວັນແລ້ວແຫຼະ, ໃນທີ່ສຸດກະທີມງານກູ້ໄພໄທກະເດີນທາງມາແລ້ວ. ຕາມທີ່ເບິ່ງເອກະສານມີເກົ້າຄົນ, ແຕ່ວ່າເຫັນຕົວຈິງເຂົາເຈົ້າບອກວ່າມີ 10 ຄົນເນາະ ທ່ານຜູ້ຊົມ. ເອົາເຄື່ອງດຳນົງດຳນ້ຳ, ເອົາຮອກເອົາເຮືອມາຄົບຊຸດນະທຸກຄົນເອີຍ, ຄົບຊຸດ. ມີທີມງານຈາກແຂວງບໍ່ແກ້ວນີ້ໄປຕ້ອນຮັບເອົາຢູ່ທາງໜ້າດ່ານມາຄັກແນ່. ຫຼັງຈາກມາແລ້ວກະຄິດວ່າເຂົາເຈົ້າຈະມຸດນ້ຳດຳນ້ຳໃນມື້ນີ້ເລີຍ, ແຕ່ວ່າມັນກະເປັນໄປບໍ່ໄດ້ທ່ານຜູ້ຊົມ. ເຂົາເຈົ້າຍັງບໍ່ຮູ້ທິດຮູ້ທາງ, ບໍ່ຮູ້ວ່າໝ່ອງໃດມັນມີອຸໂມງ, ມັນມີຮູຢູ່ໃຕ້ເຂື່ອນນັ້ນ. ເຂົາເຈົ້າກໍເລີຍໃຊ້ເຮືອຢາງທີ່ເອົາມານັ້ນ ຂັບວົນໄປວົນມາຫຼາຍຮອບເລີຍແຫຼະ, ຫຼາຍຮອບ ເພື່ອສຳຫຼວດພື້ນທີ່, ໜ້າຈະມີການສະແກນໃຕ້ນ້ຳນຳບໍ່, ອັນນີ້ບໍ່ແນ່ໃຈທ່ານຜູ້ຊົມ. ແຕ່ວ່າເຂົາເຈົ້າຂີ່ວົນໄປ ແລ້ວກໍວົນມາ, ກ້ຽວໄປວຽນມາ ແລ້ວກໍໄປຢຸດໝ່ອງທີ່ຄາດວ່າລາວຈະດຳເຂົ້າໄປຫັ້ນ ຫຼາຍຄັ້ງຫຼາຍຮອບເລີຍແຫຼະທ່ານຜູ້ຊົມ. ປະເມີນກ່ອນ, ຫຼັງຈາກນັ້ນກໍມີການມາແຕ້ມແຜນທີ່ຢ່າງດີໄດ້ ເຫັນເຂົາເຈົ້າແຕ້ມແຜນທີ່ຄັກແນ່ເນາະ, ແຕ້ມໄປແຕ້ມມາ, ແຕ້ມກ້ອງເຂື່ອນແຫຼະ, ມີຮູຢູ່ໝ່ອງໃດ, ມີຫຍັງຕ່າງໆ ເພື່ອມື້ອື່ນເຊົ້ານີ້ ແລ້ວກໍຈະລຸຍເຕັມທີ່ແຕ່ເຊົ້າເລີຍວ່າຊັ້ນເດ. ເຫດການຈະເປັນແນວໃດ ກໍໃຫ້ທຸກຄົນໄປຊົມຄລິບນີ້ສາກ່ອນທ່ານຜູ້ຊົມ, ແລ້ວຈັ່ງມາພໍ້ກັນເດີ. ດຽວນີ້ເດ້ ກູ້ໄພກຳລັງສຳຫຼວດເບິ່ງເນາະ ວ່າຊິລົງແນວໃດ. ມື້ວານນີ້ເຂົາເຈົ້າມາລະຄ້າງຢູ່ຫ້ວຍຊາຍເດີ ແລ້ວມື້ນີ້ມາຮອດແລ້ວ ປະມານ 2 ໂມງເລີຍບໍ? ຮະ? ໂອ້ ກໍລາວລະມາໂກລນະກັນນະ. ໂອ້ຍ ອັນດຳໆຫັ້ນນະ ແມ່ນຂອນໄມ້ໂຫ ມັນຫຍັງໂຫ ປົກກະຕິບໍ່ເຫັນມີໄດ້ຢູ່ຫັ້ນນະ. ເອົາ ທຸກຄົນຊ່ວຍກັນເບິ່ງແດ່ເດີ ອັນດຳໆຫັ້ນ ປົກກະຕິບໍ່ເຄີຍມີເດີ ຄືຈະແມ່ນຂອນໄມ້ແດ່ບໍ? ເອົາ ປົກກະຕິມັນບໍ່ມີນະ ຂອນໄມ້ຢູ່ນີ້ນະ. ມາເດີ ມາເດີ ຈັ່ງໃດກໍໃຫ້ເຫັນຊະ ຈະໄດ້ເຮັດວຽກປົກກະຕິເດີ. ເຂົາຄືວ່າເອີ້ນຊື່ມຶງນະ ບໍ່ແມ່ນເລີຍເດີ. ໄທບໍ່ອ້າຍ? ແມ່ນແລ້ວ ກູ້ໄພໄທເນີ. ສັນຍານແຈ້ງບໍ່? ສັນຍານດີບໍ່ທຸກຄົນ? ໂທລະສັບກໍແມ່ນໂທລະສັບນ້ອຍໆເນາະ ໄຟກໍແບັດກໍເສື່ອມ ແບັດກໍເສື່ອມແລ້ວເດີ ໄຟມັກໝົດໄວນະ. ແມ່ນໄອໂຟນ 7 ເນາະ ໄອໂຟນ 8 ກໍພໍວ່າເດີ. ມື້ນີ້ຄົນມາຫຼາຍນະ ໜ້າຈະຮອດຢູ່ບໍ່ 200 ມາ ໜ້າຈະຮອດຢູ່ 200 ເດີ ຄົນຫຼາຍເຕີບ. ເຂົາເຈົ້າມາແລ້ວ ອັນນີ້ມັນເຂດຫວງຫ້າມເນາະ ບໍ່ໃຫ້ເຂົາເຈົ້າເຂົ້າມາທາງພີ້ເນາະ. ມື້ນີ້ດີຢູ່ ມື້ນີ້ດີຢູ່ ດີວ່າ ໂອເຄ. ເດ້ ທີມຝັ່ງໄທກຳລັງສຳຫຼວດເດີ ສົດໆຮ້ອນໆນີ້ແຫຼະ ກຳລັງສຳຫຼວດເບິ່ງ. ຖ້າສະດຸດລະບອກແດ່ເດີ. ທາງນັ້ນກໍກຽມຊິເອົາປານີ້ ບໍ່ເລິກບໍ່ແລ້ວນຳປາເນາະ. ຂໍແຕ່ຢ່າໃຫ້ຝົນຕົກ. ຝົນຊິຕົກນີ້ຄືຊິຍາກເດີມື້ນີ້ນະ ຄືຊິຕົກໄປທາງປາກຫາດແຫຼະ. ທາງຫາດໝວກນີ້ຄືຊິບໍ່ຕົກເນາະ ແຕ່ກໍພາວະນາບໍ່ໃຫ້ຕົກຫັ້ນແຫຼະ. ຂໍໃຫ້ເຫັນໄວໆ. ເຊື່ອໝັ້ນເນາະ ມື້ນີ້ກໍຕ້ອງ ຈັ່ງໃດກໍຕ້ອງໃຫ້ໄດ້ລະ ຕ້ອງໄດ້ພົບແຫຼະ. ຫ້າຫົກມື້ມື້ນີ້ແລ້ວ ເປັນອາທິດແລ້ວ. ແຕ່ວ່າຄອບຄົວເພິ່ນກໍມີຄວາມຫວັງຢູ່ເນາະ ຈະມາແບບໃດ ຖືວ່າເພິ່ນກໍບໍ່ຄາດຫວັງ ກໍບໍ່ຜິດຫວັງເດີ. ສົດໆຮ້ອນ. ເລິກເດີ ນ້ຳນີ້ ຖ້າວ່າເລິກກໍເລິກ ແຕ່ວ່າເລິກ ເລິກບໍ່ຫຼາຍເນາະ ມັນເລິກເປັນຈຸດເດີ ບ່ອນຕື້ນກໍຕື້ນ. ມາກັນກີ່ຄົນອະ? ມາກັນກີ່ຄົນ? 10 ຄົນຄັບ. 10 ຄົນເນາະ ແລ້ວຍັງມີອີກໄໝ ອັນທີ່ຈະມາ? ໄມ່ມີແລ້ວຄັບ. ໄມ່ມີ ອໍ ໂອເຄ. ມີມາສາມທີມ. ອໍ ໂອເຄ. ສາມທີມ ມີສິລິກອນ ສິລິກອນຊຽງລາຍ ອໍ ປິຍະມິດແມ່ສາຍ. ແລ້ວວັນນີ້ ມາດູໜ້າງານແລ້ວຄ່ອຍວາງແຜນເນາະ ແລ້ວພรุ่ງນີ້ຄ່ອຍດຳລົງມາໃຊ່ໄໝ? ອໍ ໂອເຄ ເພາະວັນນີ້ໄມ່ທັນໃຊ່ໄໝເນີ້ຍ? ໃຊ່ ວັນນີ້ມັນໄມ່ທັນດ້ວຍ ດ້ວຍທີ່ເຮົາ ດ້ວຍທາງທີ່ເຂົ້າມາມັນໄກດ້ວຍ. ອໍ ໃຊ່ ແລ້ວກໍທາງຂຸຂະ ກໍເລີຍ ວັນນີ້ກໍເລີຍມາທຳໄດ້ແຄ່ເສີດພື້ນທີ່ກ່ອນ. ອໍ ແບບມາເສີດດູພື້ນທີ່ ແລ້ວກໍມາສຳຫຼວດໃຊ່ໄໝ? ອໍ ໂອເຄ ຂອບຄຸນຄັບພີ່. ມື້ນີ້ເພິ່ນບໍ່ທັນເດີ ທີມກູ້ໄພໄທເພິ່ນມາ ມາແລ້ວເພິ່ນມາສຳຫຼວດພື້ນທີ່ ແລ້ວກໍມານັ້ນເນາະ. ແຕ່ວ່າເພິ່ນມາ 10 ຄົນເດີ ຕາມທີ່ທຸກຄົນຖາມຫານະ. ນີ້ນະ ທ່ານຜູ້ຊົມ FC ແຟນຄລັບ ຕ້ອງຂໍຂອບບຸນຂອບຄຸນເນາະ ຂໍຂອບອົກຂອບໃຈເຈົ້າຂອງຄລິບ ກໍຄືທັງທ່ານ ສີສະຫວັດ ເຊິ່ງເພິ່ນໜ້າຈະເຮັດວຽກຢູ່ທີ່ເຂື່ອນໄຟຟ້າ ອັນນ່າ ຫາດໝວກຫັ້ນແຫຼະ ທ່ານຜູ້ຊົມເນາະ. ເພາະວ່າເຫັນເພິ່ນຫຼາຍຄລິບແລ້ວ ເພິ່ນກະຢູ່ໃນຫັ້ນ ເພິ່ນກະຕິດຕາມຕະຫຼອດທັງເວັນທັງຄືນເດ້ ຮອດມື້ຝຽນເພິ່ນເຮັດວຽກກາງຄືນ ເພິ່ນກະຍາມຕະຫຼອດທັງເວັນທັງຄືນ ຈັບເບິ່ງກ້ອງຢູ່ ເປັນຫ່ວງເປັນໃຍ. ຄັນກໍລະນີວ່າເຫັນຟູອອງລອງຂຶ້ນມາ ເພິ່ນກະຈະເອີ້ນຫາທັງຍາດຕິພີ່ນ້ອງທີ່ນອນເຝົ້າຂ້າງເຂື່ອນຫັ້ນນະ ທ່ານຜູ້ຊົມເນາະ. ອັນນີ້ຄືອັບເດດລ່າສຸດເລີຍເດີ ມື້ນີ້ສົດໆຮ້ອນໆລ່າສຸດເນາະ ທີ່ເຂົາເຈົ້າໄປສຳຫຼວດຮຽບຮ້ອຍແລ້ວ ວາງແຜນຜັງຮຽບຮ້ອຍແລ້ວ. ມື້ອື່ນນີ້ຈວດຢ່າງດຽວເນາະ ຄາດວ່າເຂົາໜ້າຈະປິດພາລະກິດພາຍໃນມື້ດຽວ ເພາະວ່າເຂົາເຈົ້າມາຫຼາຍຄົນເລີຍ ມາ 10 ຄົນ ແລະ ນັກປະດານ້ຳນີ້ ຂ້ອຍຄິດວ່າໜ້າຈະມີບໍ່ຕ່ຳກວ່າຫົກເຈັດຄົນໃດ໋ ໜ້າຈະດຳພ້ອມກັນ. ບັດນີ້ມີອົກຊີແລ້ວ ຄັນກໍລະນີວ່າດຳເຂົ້າໄປ ໄປເຈີໂພງຢູ່ໃນໃຕ້ຂອກໃຕ້ເຂື່ອນ ເຂົາເຈົ້າກໍສາມາດທະລຸທະລວງເຂົ້າໄປໃນພຸ້ນເລີຍ ເອົາໄຟສາຍເຂົ້າໄປ. ຂ້ອຍກໍຄິດວ່າຄັນວ່າລາວຕິດຢູ່ໃນຫັ້ນ ຈັ່ງໃດມື້ອື່ນນີ້ກໍພໍ້ເນາະ ຈັ່ງໃດມື້ອື່ນນີ້ກໍພໍ້ແນ່ນອນ. ແຕ່ວ່າຢ້ານແຕ່ວ່າຄັນກໍລະນີດຳເຂົ້າໄປທຸກຊອກທຸກມຸມແລ້ວບໍ່ພໍ້ ນັ້ນສະແດງວ່າເປັນບັນຫາໃຫຍ່ອີກໂຕໜຶ່ງໃດ໋. ຄັນບໍ່ພໍ້ນີ້ສະແດງວ່າລາວໄຫຼໄປກັບນ້ຳແລ້ວ. ຈະເຮັດແນວໃດ ຄັນໄຫຼໄປກັບນ້ຳນີ້ຕ້ອງໄດ້ໄປຊອກຈຸດໃດ ທ່ານຜູ້ຊົມ? ກະໄດ້ແຕ່ຫວັງວ່າລາວໜ້າຈະຕິດຢູ່ໃຕ້ເຂື່ອນຫັ້ນແຫຼະ ທ່ານຜູ້ຊົມ ບໍ່ໃຫ້ລາວໄປໄກຊະ ເພາະວ່າລູກເມຍກໍມາຖ້າ ຍາດຕິພີ່ນ້ອງພໍ່ແມ່ກໍມາຖ້າ ມາຄອງມາຄອຍນອນເຝົ້າຕັ້ງແຕ່ວັນທີ 30 ຈົນມາຮອດມື້ນີ້ ທ່ານຜູ້ຊົມ FC ແຟນຄລັບເອີຍ. ອັນນີ້ຄືອັບເດດລ່າສຸດເດີ ເອົາມາຝາກເອົາມາຕ້ອນ FC ແຟນຄລັບທັງລາວ ແລະ ໄທ. ກໍຕ້ອງຂໍຂອບອົກຂອບໃຈຄຳຕຳໜິຕິຊົມໃນການທຳຄລິບເຮັດຂ່າວເນາະ. ທຸກຄຳຕຳໜິຕິຊົມລ້ວນແລ້ວແຕ່ມີຄຸນຄ່າ ຈະນຳໄປປັບປຸງ ແລະ ກະແກ້ໄຂ. ສຳລັບຄລິບນີ້ ລາທ່ານຜູ້ຊົມໄປພຽງສ່ຳນີ້ກ່ອນທຸກຄົນ. ສະບາຍດີ.